করিলু নাগ ফাঁস বন্ধন রে নাগ ফাঁস বন্ধন सबु विपद रक्षा करे विभीषण रे सेहु विभीषण इंद्रजित चाहू चाहू वंशवर हेउछि पतन रे हेउछि पतन दुख परिहर न कर कंगाल संकल्प करुछि पिता थुईना दर एनि कुंभिला बटस्थल आरंभे विजाग एथर समस्त कर पछि देवी देव दलन बसी करी विषमार रुक्ष बानर नासिबी होइबे निष्कंटक राजा भोग हेब हेतु फर आदेश दियंतु पिता जीवी यज्ञ स्थल धन्य धन्य पुत्र इंद्रजित मोर आदेश देउछि पुत्र करी यज्ञ समापन शत्रु नासी वो तू विजयी रे रे जटाधारी राम लक्ष्मण इंद्रजित कमालू ये तुमको करीबार रक्षा करोड़ ओ हेउछि इंद्रजयी इंद्रजित शंभो शेष संकल्प इंद्रजितर निश्चय होइब पूरण निश्चय निश्चय विनाश हेबे श्री राम आउ लक्ष्मण नाई नाई तापरे मोर क्रोध नले भस्म हेबे सकल बानर चंद्रहास्य खड़गे छेदे विभीषण शिर निक्षेपिबी भयंकर सागर सलीले तापरे निष्कंटक हेब राज्य भोग मोर कारण मु हेउछि त्रिपुर विजयी दश ग्रीव
अच्छा ए मुकुदा धरजी पिलाठू ସେଇଆଡ଼େ ତ ମହାପୁର ଯାଇକି ସମର କ୍ଷେତ୍ରରେ ଖାଲି ହାରିକି ଆସନ୍ତି ତୁ ଏଠି କ'ଣ ଅଛୁ ପାଣି ଦେବାକୁ ତୁ ଧରି ଯାଉନୁ ଓ ଧ ଭଳିଆ ଅନେଇଛି ଏଇଠି ତୁ ଯୁଦ୍ଧକୁ ଯିବୁନି ସେଟା ଗୁଗାଟାରେ ସେଟା କିଛି କହିପାରୁନି ମହାପୁର କ'ଣ ପାଇଁ କେଜାଣି ଏଟାକୁ 200 300 ଦେଇକି ଧରିକି ଆଉଛନ୍ତି ଏଇଥର ଯୁଦ୍ଧକୁ ଯିବୁ ଏଠିକା ଆଉ ଟିକିଆ ନହେଲେ ଇଆଡ଼େ ବୁଲି ଯା ଖାଲି ଜଗି ଜଗି ଆଉଛି ଜଗି ଜଗି ଟିକେ ଯୁଦ୍ଧ ବୁଦ୍ଧ କଲେ ହଅନ୍ତାନି ଅସ୍ତ୍ରରା କଳଙ୍କି ଲାଗିଗଲାଣି ମୁଁ ଫେରେ ଯାଇଥିଲି ଯେ ହାଲିଆ ବାଲିଆ ହେଇକି ଅଛି ମୁଁ ଆଉ କ'ଣ ଯାଇପାରିବି କ'ଣ କରିବି ଆଜ୍ଞା କହିଲେ କୂଳ କୁଟୁମ୍ବକୁ ନିଦା ନ କହିଲେ କୂଳ ଭାସି ଯାଉଛି ଏ ବୋପାଟାର ଯୋଉ ଗୁଣ ଆଜ୍ଞା ପିଲା ଶଳାଟାର ହେଇ ଗୁଣ ବୋପା ବୁହଟେ ଆଉଛି ହାଣିଦେବି ମାରିଦେବି ତାଡ଼ିଦେବି ଉପଡ଼େଇ ଦେବି ହାତରେ ଆଜ୍ଞା ଖଡ଼ା ସିଝିବନି ଖାଲି ଚୁଛାଟାରେ ବାଡ଼େଇ ଛାଟି ହଉ ପିଲାଟା ହେଇକି ଆଉଛି ଆଜ୍ଞା ହାଣିଦେବି ମାରିଦେବି ଉପଡ଼େଇ ଦେବି ତାଡ଼ିଦେବି କାହିଁ କ'ଣ ହବ ତତଲା ପାଣିରେ ଘର ପୋଡ଼ି ଯାଉଛି ଖାଲି ବାଡ଼େଇ ହୁଅନ୍ତି କିଛି ଲାଭ ନାହିଁ ପିଲା କଥା ଛାଡ଼ନ୍ତୁ ଆଜ୍ଞା ରାଜାଙ୍କ କଥା କହିଲେ ନ ସରେ ହେଇ ନାରୀଟା ଯୋଗୁଁ ଏତେ ନାଟ ଲାଗିଛି ଆଜ୍ଞା ଥରେ କହିଲି ଆଜ୍ଞା ଛୋଟ ମୁହଁରେ ବଡ଼ କଥାଟିଏ କହିବି ହେ ନାରୀଟାକୁ ଆଜ୍ଞା ଛାଡ଼ି ଦିଅନ୍ତୁ ସବୁ ସମସ୍ୟାର ସମାଧାନ ହେଇଗଲା ହେତିକି ତ କହୁନୁ ବାହାର କଲେ ପୁରେଇ ଦେଇଥାନ୍ତେ ପୈତୃକ ପାଣିଟା ଶେଷ ଖାଲି ପ୍ରାଣ ବି କଳିଆ ରଖିଦେଇଛି ମହାପ୍ରଭୁ ଗୁଣ କିପରି ଆଜ୍ଞା ଜାଣିଛନ୍ତି ଜାଣିନାହାନ୍ତି ଟୋଟାଲ ଜାଣିନ ତାହେଲେ କହିଦଉଛି ପଦେ ଜାଣିଥ ମହାପ୍ରଭୁଙ୍କ ଗୁଣ କେମିତିଆ ହେ ରାଜାଙ୍କ ମନ ଭାରି ଉଚ୍ଚାଟ ରାଜା ହେ ରାଜାଙ୍କ ମନ ଭାରି ଉଚ୍ଚାଟ ଯେଉଁ ଦେଶ ଗଲେ ସୁନ୍ଦରୀ ଦେଖିଲେ এই প্রকৃতিরা মহাপ্রভুর জীবনী এ যে দেশ গলে সুন্দরী দেখিলে আজ্ঞা এ তাকু ধরি আনি করন্তি না তো কেউ দেশর সে সুন্দরী আমার রাজা করিলে দেশর সে সুন্দরী আমার রাজা করি পুরুষ কে জনে তা পাখে ন যাবে বড়া হুকুম আছে আগে পুরুষ পিলা কেহি তা পাখকু যাবেনি সহজে টোকা টকাଳିଆ টাইনি মন সম্ভাଳୁଛି ଛାତ ହଉଛି କେତେ କ'ଣ କରିଦେବାକୁ ହେଲେ ହୁକୁମ ଅଛି ପରା ଏ ପୁରୁଷ କେ ଜଣେ ତା ପାଖେ ନ ଯିବେ ଏ ଯେ ଯିବ ତା ମୁଣ୍ଡ ହୋଇବ କାଟ ସୁଧୀ ରାମର ସରସନ